ሰኒ ወላማ ሓይሳም ወሓይሳት መተንስየት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀለ አክባር ቀርብ እግልኩም። ከሰልፍ አርእስ አክባር። መሕበር ወጠን ሐማይም ሰረጣን ዲብ አስመረ ሰልፋይ እጅትመዕ ወደ። ፈደሬሽን ርያደት ብድረ አንሰ ኤረትርያ መሕበር ጎማት ወደ። መሕበር ሃይበት ከደማት መአሰሳት ሲያሐት አቅሊም ጋሽ በርከ ከደማቱ እበ ከስስ አመሕበረ። ቻይና ወኢንዶኔዝያ ዲብ አምን መንጠቀተን ምስል ክምሰል ሸቅያ ሐበረያ። ዲብ ካሜሩን ዝላም ዲብ አዳም ወመምተለካት ከሳር አጅሬት። ዲብ ኢንዶኔዝያ ለሀላ ደብር ብርካን እትለ ሳምን ክልኤ ዶል ክምሰል ነቅዐ ወከሳር ክምሰል አጅረ ተአመረ። ምን አርእስ አክባር ዲብ ተፋሲሉ። መሕበር ወጠን ሐማይም ሰረጣን ኤረትርያ እግል ሕማም ሰረጣን እብ ተበሰም ወእብ ኤማን ምስል ንጋብሁ እት ሐንቴ ለትብል ስቅራት ሰልፋይ እጅትምዑ ዲብ ዮም 9 ኖቨምበር ዲብ መዲነት አስመረ ወዳ። ዝያድ ተፋሲል እሊ ከበር ምን መንሱር ዐስማን ልተላሌ። መሕበር ወጠን ሐማይም ሰረጣን ኤረትርያ፣ እግል ሕማም ሰረጣን እብ ተበስም ወእብ ኤማን እብ ሕበር ንሓርቦ እት ሐንቴ ለትብል ስቅራት፣ ሰልፋይ እጅትምዑ እት ዮም 9 ኖቨምበር ዲብ መዲነት አስመረ ወደ። ዲብላ ወዚረት ዓፍየት አሚነ ኑር ሕሴን ወወዚረት ዐመል ወመንገፎ እጅትማዕየት አሰይዳ ልኡል ገብረአብ ላልትረከበ ዲቦም ሰብ መዝ ክምሰልሁመ ዐዙመት ለገብአት እግሎም ለሻረከው ዲቡ እጅትማዕ፣ ነፈር መዳልያይት ልጅነት ሮማን ገብረየሱስ እት ለአስመዐተ ከሊመት፣ መአሰሰት ለመሕበር ምስለ ሕማም ለነብሮ መዋጥኒን ክምቶም እንደ አሸረት፣ ለሀደፍ ለሕማም እግል ዳፍዖት ወእግል ልክለቁ ለቀድር መታክል እግል አርሀዮት፣ ክምሰልሁመ ዲብ መጅተማዕ ፈህም ራትዕ እግል አስበቶት ለአመመ ክምቱ ሸርሐት። ዲብ ውዛረት ዓፍየት ምዲር ዓም ቅስም ዓፍየት መጅተማዕ ዶክተር ዐንደብርሃን ተስፋጽዮን እብ ጀሀቱ፣ እት ሰነት 2022 ለፈግረ ዐደድ ክም ለልሐብሮ፣ ዲብ ዓለም 20 ሚልዮን ሐዳይስ ሐማይም ሰረጣን ክም ዐለው፣ እት ሰነት 2050 ህዬ ዲብ 35 ሚልዮን እግል ልትወቀል ክም ቀድር እንደ አሸረ፣ እት ዐድናመ ኦሮት ምንላ ለለአስፎ ሕማማት እት ገብእ መጽእ ሰበት ሀላ፣ ዲብ ሐረት ወጠንያይት እስብዳልየት መርጀዕየት ኦሮታ መራዐየት ሐማይም ሰረጣን ለገብእ ዲቡ መርከዝ ልትበነ ክም ህላ፣ ወሰብ መቅደረት ዳርሳም ክም ህለው ወደሐ። መጅተመዐት ዲብ አዳለዮት ደስቱር መሕበር ሐቆ ለሀድገው፣ እግል መደት ሰለስ ሰነት ለትከድሞም መመቅርሓይት ልጅነት ሐረው። ዲብ ደንጎባ ምስል ሰረጣን ለነብሮ መዋጥኒን ሕር ከደማት ዓፍየት ለልትሀየብ እቡ ገበይ እግል ልግባእ፣ ዲብ መጅተማዕ አትፋዘዖት እንደ ገብአ፣ ሐማይም ዲብ መሕበር እግል ልትከምከሞ እብ ለትወቀለ እግል ልትከደም፣ መዋጥኒን ምንላ ኢለአትሐዜ እስትህላክ እግል ልድሐኖ፣ እት ቀበት ዐድ ዱሉይ ለሀለ መርከዝ መራዐየት ሐማይም ሰረጣን መታብዐት እግል ሊደው ለልብል ወፊናታት ብዕድ ሓለፈው። ሐምደኪ መንሱር ዐስማን። እብ ፈደሬሽን ርያደት ብድረ እንሰ ኤረትርያ ለአትነዘመ እግል ሐሶሳይ ወተጠውር ናይለ ርያደት ለሰደ መሕበር ጎማት ዲብ ዮም 8 ኖቨምበር ዲብ አስመረ ገብአ። መፈወድ ዓዳት ወርያደት ሰፊር ዘመደ ተክለ እተ ለአስመዐ ከሊመት፣ ምን ወጠንያይ ሰዋልፍነ ወዓዳትነ ላታ ብድረ እንሰ ክፋል ወጠንያይት ርያደት እግል ትግባእ ገሌ መጅሁድ ገብእ ክምሰል ጸንሐ ዲብ ወዴሕ፣ ለሀለ ግድነ አርዛቅ ዲብ ሕሳብ እንዴ አተ ለአታ ዲብላ መጃል ርያደት እግል ልምጸእ ወመስኢት ለገብእ ዲቡ ተጠውር እግል ልትረከብ፣ ዶር ወፈሀም መሻርከት እግል ልትወቀል አትፋቀደ። ርኢስ ወጠንያይ ፈደሬሽን ብድረ እንሰ አሰይድ ሳልሕ አቡበከር እብ ጀሀቱ፣ ለመሕበር ጎማት አተላላይ ናይላ እብ ወጠንያይ ፈደሬሽን ገብእ ለዐለ ወራታት ክምሰልቱ እንዴ ሐበረ፣ ለመናሰበት ዲብ አርደት ለሀለ ወራታት ወመታክሉ ክምሰልሁመ፣ ለርያደት እብ ደረጀት ዓለም ዐድነ ወእድንየ ባጽሐተ ለህሌት ደረጀት ተጠውር እብ ሰፋየት ጌማም እንዴ ገብአተ፣ ስትራተጅያይ ስታት እግል ልፍገር ሴድያይት ክምሰልተ ወደሐ። መሽተረከት ዲብላ ቀደመዉ አራእ ዲብ ሑድ ዓያድ ወመናሰባት ሌጠ ገብእ ለሀለ ወራታት ብድረ እንሰ እግል ልርሐብ፣ ዲብ አቃሊም ለሀለ አርዛቅ ወመቅደረት እብ ለትወቀለት እግል ልትከደም ዲቡ፣ ለመጃል ህዬ ምን ለመድ ዲብ ዘበናይት ርያደት እግል ልትወቀል ወልትጠወር፣ ለብድረ ለትትመረሕ እቡ ቀዋኒን ወመምሬሕ እግል ልዳሌ፣ ብንየት ትሕትየት ብድረ እንሰ እግል ትዳሌ ክምሰልሁመ ፈሀም ወፈዛዐት መጅተማዕ እተ ርያደት ዝያድ እግል ሊዚድ ወራታት አትፋዝዖት ብዞሕ እግል ልግበእ ለልብል አፍካር ወፊናታት ቀደመው። ዲብ ደንጎበ ሰፊር ዘመደ ተክሌ ለመሕበር ጎማት ዲብለ መጽእ አውካድ እግል ልጠወር እግል ተጠውርለ መጃል ሴድያይ ዶር ክምሰል ለሀለ እግሉ ዲብ ለአፍህም፣ እንቡት ለሀለ ርሒብ ወቆሪነ ለቡ አሽቃል ሕፍዘት ወታያን እግል ለአተላሌ አትፋቀደ። እብ መዓወነት ወጠንያይ ብሑስ ዓፍየት ንዋይ ወብቅል ወኪል እድንያይት መአሰሰት ጣቀት ዝርየት እብ ክሱስ ሕማም ወተጠውር ገበይ ቀደሞት ተቃሪር ለሰተተ ወጠንያይ ተእሂል ምን ዮም 4 እስክ ዮም 8 ኖቨምበር ተሀየበ። ዲብለ እብ ፍዕል ወእብ ሸርሕ ለአተላ ተእሂል፣ እብ ሰበብ ሐዞት ብሑስ ሕማም ዐደዮ፣ አግቡይ ራቀቦቱ፣ ሐየቦት ሐብሬ ወጥዉር አግቡይ ቀደሞት ተቃሪር ክምሰልሁመ ሕማማት ዐደዮ እብ ከአፎ እንዴ ተአመረ መዳፍዐት ገብእ እሉ ለልብል አርእስ ተሀደገ። ዲብ ውዛረት ሐርስ ሙዲር ወጠንያይ ቅስም ብሑስ ዓፍየት ንዋይ ወብቅል ዶክቶር ኤፍሬም ገብረመስቀል፣ ሕማም ዐደዮ ሐይዋናት እንዴ ኢመጽእ እብ ሰብ ምህነት እግል ልግበእ ለወጅቡ መትደጋግ ወአግቡይ ጋብሆት እበ ከስስ ሐብሬ ክምሰል ተህየበት ወደሐ። ጌምያይ ወዚር ውዛረት ሐርስ መስኡል ሀይአት ወጠንያይ ብሑስ ዓፍየት ሐይዋናት ወብቅል አሰይድ አማንኤል ነጋሲ እብ ጀህቱ፣ እብ ዐደዮ ለመጽእ አምራድ እብ ሻፍገት መራቀበት እንዴ ገብአት እቱ፣ ብሑስ ወተቃሪር ሐረሶት እግል ራቀቦቱ ሴድያይ ክምሰልቱ እንዴ አሸረ፣ ለተእሂል እትሊ መጃል እሊ ዶር ክምሰል ለአገዴ ወደሐ። ወኪል መአሰሰት ጣቀት ዝርየት ዲብ ኤረትርያ አሰይድ ምክኤል ገብረሂወት እብ ጀህቱ፣ ደረሰ በቃዐቶም ወመቅደረቶም እንዴ ወቀለው ዶር ዐቢ እግል ለአግዱ ክምሰል ልትሰአ ምኖም ዲብ ሸሬሕ፣ ካፊ ተቃሪር ሐብሬ እንዴ ኢልታመም ላልትሸቀ ሽቅል ሰኒ ክምሰል ኢኮን አፍሀመ። ለተእሂል ሀበው ውላድ ናይጄርያ እብ ጀህቶም፣ ለምስል ኤሪትርይን ሰብ ምህነት ለገብእ መትባዳል ተጃርብ ወአፍካር እሊ ድሩስ እብ ክም ልትረሸድ ክምሰል ወዳ ወገናዐት ክምሰል ሀበዮም ዲብ ለአክዶ፣ ዲብ ለመጽእ አውካድ እብ ለትወቀለት ክምሰል ሸቁ ዲቡ ሐበረው። ዲብለ ድሩስ ምን ውዛራት ሐርስ፣ ዓፍየት፣ ርዝቅ በሐር ወኩልየት ሐርስ ሐመልማሎ ለትወከለው ሰብ መቅደረት ሹርካም ዐለው። መሕበር ሃይበት ከደማት መአሰሳት ስያሐት አቅሊም ጋሽ በርከ ዲብ ምዴርያት ምልቂ ወሻምብቆ ምስል ለሸቁ አንፋር መሕበር እተ ልትሀየብ ከደማት አመሕበረ ከሀድገ ምስሎም። መስኡል ለመሕበር ሃይበት ከደማት ዲብለ አቅሊም አሰይድ ፍረዝጊ ተስፈ ገርጊሽ፣ መአሰሳት ሃይበት ከደማት ስያሐት መቅደረተን እብ ለትሰምሐ እለን፣ ከደማት ሳፊ እግል ለሀባ፣ ክምሰልሁመ አርዛቅ ድዋረን እግል ለአምረ እብ ዋጅብ ክምሰል ሸቅያት ለሐብር፣ ምስል ቅስም ስያሐት ወፈርዕ እተይ ቀበት ዐድ እብ መትዓዋን ፈሀም ሰብ መአሰሳት እግል ልትወቀል ልትከደም ክምሰል ሀላመ ሐበረ። ዲብ ቅስም ስያሐት አቅሊም ጋሽ ባርካ መስኡል ፈርዕ ብሑስ ወመታብዐት አርዛቅ አሰይድ ስምረት ገብረመድህን እብ ጀህቱ፣ ሃይበት ከደማት መአሰሳት ስያሐት ለለሀይባሁ ከደማት ዱቅሪ ወእብ ወለት ገበይ መጃል ስያሐት ለከስስ ክምሰልቱ እንደ አፍሀመ፣ ከደማት ውጡይ እግል ልጣፈሕ እበ ትትቀደሮም እግል ልሽቀው ትፋነ። ዲብለ መናሰበት መስኡል እተይ ቀበት ዐድ አቅሊም ጋሽ በርከ አሰይድ አማኑኤል ጎይትኦም፣ ዲብ ወራታት ድፍዓት ደራይብ ለአሳድፍ መሐለኪት እብ ዐደም ፈሀም ለአመጽእ አከአላል ዴን ዲብ ረአስ ዴን ለአሰብብ ክምሰልቱ እብ ተፋሲል ወደሐ። ዲብ ደንጎበ መሻርከት አስባብ መካትብ እተይ ቀበት ዐድ እት ኩሉ አካናት አቅሊም እግል ለሀሌ ወወጀዶት ፈርያት ወጠን ሕስር እግል ልትሀየቡ ትወሰው። መርከዝ ፖሊስ ምዴርየት ቅሮረ ፈሀም ደረሰ ዲብ ቃኑን እንዴ ትወቀለ፣ ጀራይም ወዐገብ እግል አንቀሶት ለሀደፈ መሓደረት እግል ዝያድ 350 ደረሳይ ምግባይት ወካልአይት ደረጀት መድረሰት እምሀሚሜ ነዘመ። ቃይድ መርከዝ ቃይድለ መርከዝ ሰርጀንት እብራሂም ዑመር እት ዶር ቃኑን ዳፍዖት ጀራይም ወዐገብ ተውድሕ ርሒብ እት ለሀይብ፣ ሸዕብ ኤረትርያ ኢማሉ ክምሰል ኢልሐዜ ወእሊ ምን ለሔሳ ሰዋልፉ ክምሰልቱ ዲብ ለፍህም፣ ደረሰ ወሸባብ እሊ ዲብ ልትወራረስ ለልሄርር ዓዳት ሐበን እንዴ ሐፍዘዉ፣ እብ ፈዛዐት እግል ልሽቀው እቡ ተሐሰበ። ጀራይም ወዐገብ እግል ልትከረዕ ወቀሎት ፈዛዐት ወመሻረከት ደረሰ ምህም ጋር ክምሰልቱ ለሐበረ ሰርጀንት እብራሂም፣ ደረሰ ኪደት ቃኑን እግል ቦሊስ ሌጠ ለከስስ ወራታት ሰበት ኢኮን፣ ዲብ ድዋሮም አክጣእ ወረብሸት ተየልል አምን ረአው ምን ገብእ፣ እብ ሻፍገት ፖሊስ እግል ለሐብሮ አተንብሀ። መሻርከት እብ ጀህቶም ዲብ ቃኑን ለረከዘ መሓደራት ዲብ አምዕላይ ወራታቶም ሴድያይ ሰበት ቱ፣ እብ ለሔሰተ እግል ልትሀየቦም ዲብ ልትፋነው፣ ጀራይም እግል ጋብሆት እተ ገብእ ጸገም ሕበር ዕላቀቶም ምስል ፖሊስ ክምሰል ለተርዶ አከደው። ምን ተለፍዝዮን ኤረትርያ አክባር ካርጅ ሐቆለ መዐደይት ልትቀደም እግልኩም። ቻይና ወኢንዶኔዥያ አምን መንጠቀተን እግል ለአድምነ ምስል ክምሰል ሸቅየ ሐበረያ። ሩአሳ ክልኢተን ለድወል ዲብ ዮም 9 ኖቨምበር ዲብ መዲነት ቤጂን ዲበ ወደወ ህድግ መትአታይ ካርጅ ክም ሰቆ ዲብ ለሐብሮ፣ ዲብ ፍንጌ ድወል ናይለ መንጠቀት ለትትከለቅ ኢመፋሀመት እብ ጀልሳት እግል ትትባላሕ ክምሰል ወጅብ አፍሀመው። ቅድየት በሐር ግብለት ቻይና፣ ዲብለ በሐር ምልክየት ክምሰል በን ድወል እግለን ሌጠ እግል ትስበት ክምሰል ወጅብ ለሐበረው ክልኦት ለርኢስ፣ ብዕዳት ድወል እዴሀን እግል ኢለአትያ ሐዘረው። ዲብ ቃኑን ሐቴ ቻይና ለበ መብዳእ ለወድሐት ኢንዶኔዝያ፣ ዲብ ጀዛይር ታይዋን ለገብእ ላዋሽ እደይ ካርጅ ክምሰል ተዓርዱ ዲብለ መናሰበት ሐበረት። እሊ ክእነ ዲብ እንቱ፣ ቻይና ወኢንዶኔዝያ ዲብ ተጃረት፣ እቅትሳድ፣ ክስአት ማል፣ ሕፍዘት ድዋር፣ ተዕዲን ወመጃላት ብዕድ እብ ሕበር እግል ልክደመ ለልትቀደረን እትፋቅያት ዲብ ፍሩማት ክምሰል ህለያመ ተአመረያ። ዲብ ካሜሩን ዝላም ድቅብት ለሰበበተ ብቆት ሀራአት እርድ ወተርቅ ዲብ አዳም ወመምተለካት ከሳር ክምሰል አጅሬት ልትሸረሕ ሀላ። እብለ ብቆት ጠቢዐት አስክ እለ 15 ነፈር ክምሰል ሞተው ለሐበረው ሰብ ሰልጠት መንገፎ አርዋሕ ካሜሩን፣ ዝያድ 50 ነፈርመ ከበሮም ድሉይ ሰበት ይሀላ፣ ዐደድ ማይታም እግል ልወስክ ክምሰል ቀድር ጌማሞም ለሀይቦ ህለው። እምበል እሊመ፣ እብ ሰበብለ ብቆት ዲብ ብንየት ተሕትየት ደማር ክብድት ሰበት ጀሬት፣ አላፍ አንፋር ክምሰል ሸዕተረው ለከበር እብ ተውሳክ ለአፍህም። እተ እበ ዝላም ለተአዘ ድዋራት ሕኩመት ካሜሩን ሻፍገት ሓለት ብጽዓ ዕልንት ክምሰል ህሌትመ ለከበር ወዴሕ። ዲብ ኢንዶኔዝያ ለሀለ ደብር ብርካን ሌዎ ቶቢ ዲብ ቀበት ሳምን ክልኤ ኢነቱ እግል ሳልስ ኢነቱ ክምሰል ነቅዐ ተአመረ። እብ ሰበብ እሊ፣ እት ዮም 9 ኖቨምበር ለጀረ ገሴዕ ብርካን፣ ስዕ ነፈር መይቶ ዲብ ህለው፣ እት መምተለካትመ ደማር ዐባይ ክምሰል ጀሬት ወዝያድ 16,000 ስካን ክምሰል ሸዕተረው ሰብ ሰልጠት ኢንዶኔዥያ ሕቡራም ህለው። ለደብር አዜመ ብርካን እግል ልክሳዕ ሰበት ቀድር ለሐበረው ሰብ መቅደረት ዕሉም ምድር፣ ሸዐብ ምነ ድዋራት አስክ ለሐጥጡ ድዋራት ደሐን እግል ልግዐዝ ትላከው። ለደብር ብርካን ዲብ ዮም 3 ኖቨምበር እተ ገስዐ ዲቡ ወክድመ 10 ነፈር ማይታም ክምሰል ዐለው ለከበር እብ ተውሳክ ወዴሕ። ሓይሳም ወሓይሳት አክባር እግለ ሐልፌኩም አርእሱ እንዴ ደገምኮ እግል ሳረሕ ምንኩም። መሕበር ወጠን ሐማይም ሰረጣን ዲብ አስመረ ሰልፋይ እጅትመዕ ወዳ። ፈደሬሽን ርያደት ብድረ አንሰ ኤረትርያ መሕበር ጎማት ወዳ። መሕበር ሃይበት ክዳማት መአሰሳት ስያሐት አቅሊም ጋሽ ባርካ ክዳማቱ እበ ከስስ አምሐበራ። ቻይና ወኢንዶኔዝያ ዲብ አምን መንጠቀተን ምስል ክምሰል ሸቅያ አከደያ። ዲብ ካሜሩን ዝላም ዲብ አዳም ወመምተለካት ከሳር አጅሬት። እት ኢንዶኔስያ ለሀላ ደብር ብርካን እትለ ሳምን እግል ሳልስ ዶሉ ክምሰል ነቅዐ ተአመረ። ከሓይሳም ወሓይሳት መተቅብለት እግል ዮም ዱሉይ ለዐለ አክባር እትላ ተምም። ምሴት ኬሮ በርከት ምስል ለተሌ በራምጃትና።